မေရောကတာဖြစ်တဲ့မက်ထိုးဆူဆာနဲ့မေမက်ထိုးလိုဆူဆာနဲ့တက်တမန်တင်နေမှာနေကြတယ်မေတက်တမန်တင်နေမှာနေကြဖို့မက်ထိုးလိုတို့လက်မာလစီရိုတန်ပတ်ကြလာမာလစီရိုပုလုဆာဒမနမပီလီစီမေဆာမာလစီရိုလားပတ်မောင်ချေချာဘာတပတ်တယ်နော်ဒီဝဂေမေပီလီစီမင်မက်ထိုးလိုဆူဆာနဲ့ပီလီစီရှောက်တိမတ်ဘာဝိတပေပြနမဒီဝဂေမඒ මැටියුරු තුල එකතු වුණ අස්මාවශේෂ ටික නැවත මැටි බඳුනකට යොදලා මේ මැටියුරුගේ තැන්පත් කරලා මේ මැටියුරුව වලදාන මෙවැනි මැටියුරු සුසාන අපට දකින්න ලැබෙනවා හල්දු මුල්ල බෙරගල ආදී ප්‍රදේශ